କେନ୍ କଥା? ମୁଇଁ ଯେନ୍ ଜନମ ହେଲି। ହଏ, ହଏ। ମୋର ମାମୁଁ ମାଇଁ ଯେନ୍ ଜନମ ସାଲକେ ଯେନ୍ ଦେଖି ଯାଇଥିଲେ ମତେ, ସେ କଥାଟେ ପଚରାମା। ହଏ ତ। ଯେ କେନ୍ତା କଥା ପଚରାମା? କେନ୍ତା କଥା ପଚରାବ? ସଖା, ଆଗୋ ତ୍ରେତୟା ଯୁଗେ ମୋର ଭାରି ଯା ହେଲୁ ଗୋ, ଇ ଦ୍ୱାପର ଯୁଗେ ମୋର ମାଇ। ମାଇ। ମୁଇଁ ଠକେନି। ମୁଇଁ କିରିୟା କରି କରି କହିଲି। ତ୍ରେତୟା ଯୁଗେ ମୋର ଭାରି ଯା। ହଏ, ହଏ। ମୁଇଁ ରାମ ହେଇଥିଲି, ସୀତା। ସୀତା ହେଇଥିଲେ। ଇ ଦ୍ୱାପର ଯୁଗେ ମୋର ମାଇ। ହଏ। ମୁଇଁ କିରିୟା କରି କରି କହିଲି। ତ ଜାନୁଛ, ଆଗୋ ତ୍ରେତୟା ଯୁଗେ ମୋର ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର ମାଇ। ମୋର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ଗୋ, ବୋଲୁ ଅଛୁ ନାଇଁ ନାଇଁ। ନାଇଁ କହେସି, ମୁଇଁ କିଛି ନି ହୁଏ ବୋଲସି। ବେଟା, ହଗୋ, ମୋର ମାମୁଁ ତ ଗଗସ୍ତେ ଅଛେ, କାଁ ସୁର ପାବା କେତେବେଲେ ପଲାମି ଯେ। ହାଁ? CC camera. ହେ ଲାଇନକେ ଘିଚି ଦେମି ଗୋ। କାଣା ଜାନବା? ସଖା, ଇଥିର୍ ଲାଗି CC କ୍ୟାମେରାର ଭାଲ ଜାନି ଯିବେ ବୋଲଛନ୍। ଆମେ CC କ୍ୟାମେରାର ବୁଦ୍ଧି ବି ଜାନିଛୁ। ସଖା, ଆଗୋ ତ୍ରେତୟା ଯୁଗେ ମୋର ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର ମାଇ। ମୋର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ଗୋ, ବୋଲୁ ଅଛୁ ନାଇଁ ନାଇଁ। ମୋର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ଗୋ, ବୋଲୁ ଅଛୁ ନାଇଁ ନାଇଁ। PhD office ବାଲେ ଫେର ଘାଟ ଚଣ୍ଡାଲକେ ଆନମା ବୋଲଥିବେ। ଭାବି ଦେବେ ଆର୍ ନେଇ ଆନୁ 2 ବରଷ ବୋଲି। ଆର୍ ନେଇ। ବାବୁ, ଶୁନ। କେ? ନା ଭେନେ। ରାତିରେ ସପନ ଦେଖବେ। ଆର୍ ଅଛେ ଭାଲ। ମୋର କଥା ନାଇଁ ରଖ। ସେମାନେ ମହରା ଖାଇ ମହରା, ମେହରା, ମହରା ଦେମୁ ଆର୍ ଯିମୁ। ଆଗୋ, ତ କେନ୍ତା କଥା ପଚରାମା ଜାନିଛ କାଁ? କେନ୍ତା କଥା ଗୋ ବାବୁ? ମୁଇଁ ଗୋପରେ ହେଲି ଜନମ ଗୋ, ମାଇ ଜାଣି ପାରିଲ ଗୋ ଧନ। ଆରେ ଚନ୍ଦ୍ରସେନାର ସାଙ୍ଗେ ଦେଖି ଆସିଲ ଗୋ, ଆର୍ ସେ କଥା କହ ବହନ। ମୁଇଁ ଯେତେବେଲେ ଗୋପପୁରେ ଜନ୍ମ ହେଲି, ମଥୁରାରେ ଜନ୍ମ ହେଇକରି ଯେତେବେଲେ ବସୁଦେବ ମତେ ନନ୍ଦ ଘରକେ ଗଲା, ସେ ନନ୍ଦ ଘରେ ସମସ୍ତେ ଜାନଲେ ଯେ ନନ୍ଦ ଘରେ ପିଲାଟେ ହେଇଛେ। ପିଲାଟେ ଜନ୍ମ ହେଇଛେ ବୋଲି। ହେଲେ ମୋର୍ ମାଇ ଆର୍ ମୋର୍ ମାମୁଁ ବି ଜାନି ପାଇଲେ। ଜାନି ପାଇଲେ। ସଖା, ହଁ, ହଁ, ହଁ। କେନ୍ତା ବତରା ତାକର କାନେ ଟକ୍କର ଶୁନିଗଲା ନା ଗୋ। ହଁ, ମାସି କହିଥିବା କାଁ ବୋଲଛେ। କିଏ ଜାନେ? ଆଗୋ ଆଜକାଲ ସଖା। ବି କଥା ଶୁଣୁଛି। ଆଗୋ ମୁଇଁ ଗୋପରେ ହେଲି ଜନମ ଗୋ, ତୁମେ ଜାନି ପାଇଗଲ ଧନ। ମୋର୍ ଚନ୍ଦ୍ରସେନା ମାମୁର୍ ସଙ୍ଗେ ଗୋ ସଜନୀ ଦେଖି ଆସିଲ ଗୋ ପୁନ। ମୋର୍ ଚନ୍ଦ୍ରସେନା ମାମୁର୍ ସଙ୍ଗେ ଗୋ ସଜନୀ ଦେଖି ଆସିଲ ଗୋ ସଖା, ଦେଖି ଆସିଲେ। ହଏ, ହଏ। ଆରେ ଗୁଟେ କଥା କହେମି ବୋଇଲେ ଲାଜେ ହେବି। କେନ୍ତା ହେଲା ରେ? ମୁଇଁ ତ ଛୋଟ ଅଛେଁ। ହଏ। ଚନ୍ଦ୍ରସେନା ସାଙ୍ଗେ ଦେଖି ଆଇଛନ୍। ହଏ, ହଏ। ଆଗୋ କେନ୍ତା ବତ୍ରେ ମତେ ଆଗ୍ ମାରି ଦେଲୁ ଗୋ, ଚମକି ପଡ଼ିଲି ମୁଇଁ। ଆଗୋ ବାବୁ, ଶୁନ ତ, ଇଟା ସତ୍ କହୁଛ? ମୁଇଁ ତ ସର୍ ନି ପାଇ। ଆଗୋ, ଚାଣ୍ଡାଲ ଯେନ୍ଟା ରାତିରେ କହେସି ସକାଲେ ପୁରାଣ ବି ଦରକାର ପଡ଼ଲେ ଦେଖାସି। ଆଗୋ, ହଁ। ଏନ୍ତା ଆଁଖକେ ଖୁଲା। ତୁଛାଟା ପକ୍କା ଠକ। ସଖା। ମୋର୍ ଦୃଷ୍ଟିରେ ପକ୍କା ଠକ। ସଖା, ତ କେନ୍ତା ବତ୍ରେ ଚନ୍ଦ୍ରସେନା ସାଙ୍ଗେ ଦେଖି ଆଇଲେ ମତେ। ଆଁଖଟେ ମାରିଦେଲି। ମୁଇଁ ଚମକି ପଡ଼ଲି, ଛୋଟ ଥିଲି ବୋ। ହେଟା ଜନମ ହେଇତେ ନି ଚମକେ କାରେ ବେଡ଼ା। ଆଗୋ କେନ୍ତା ବତ୍ରେ ମତେ ଆଁଖଟେ ମାଇଲୁ ଗୋ, ଚମକି ପଡ଼ିଲି ମୁଇଁ। ମୋର୍ ଚନ୍ଦ୍ରସେନା ମାମୁଁ ଜାନି ଯିବେ ବୋଲି ଗୋ, ବୋଲୁ ଅଛୁ ନାଇଁ ନାଇଁ। ମୋର୍ ଚନ୍ଦ୍ରସେନା ମାମୁଁ ଜାନି ଯିବେ ବୋଲି ଗୋ, ବୋଲୁ ଅଛୁ ନାଇଁ ନାଇଁ। ପିଲାଟେ କିମ୍ବା ଗୁଟେ ଝିଟେ ଜନ୍ମ ହେଲେ ଜଣେ ଯଦି ଦେଖି ହେବା, ମାମୁଁ ଘରେ ଯଦି ଦେଖି ଆଇଛନ୍, କାଏଁ ନି ଉପହାର ଆନିଥିବେ କହ ଭଞ୍ଜାର ଲାଗି? ଆଗୋ ମୋର୍ ମାମୁର୍ ସାଙ୍ଗେ ତୁଇ ଦେଖି ଆସିଲୁ ଗୋ, ମତେ ଛୁଆ ବେଲେ କାଣା ଦେଲୁ? ହଁ। କୃଷ୍ଣକେ ଯେନ୍ ଦେଖି ଆଇଲେ। ହଏ ଗୋ। ରାଧା କେନ୍ ସମୟ ଥି ତମକୁ ମନ ଦେଲେ ଗୋ? କେନ୍ ସମୟ ଥି ତମକୁ ରାଧା ମନ ଦେଲେ? ତ ତୁମେ ତ କାଁ ଭାବର ମାହାଜି ଯେଇଟା ଯେ। ଏ, ମାହାଜି କାଁ ବୋ? ସଖା, ତ କେନ୍ତା ହେଇଛେ? ମୁଇଁ ଯେତେବେଲେ ଜନମ ହେଇଛେ, ମୋର୍ ମାମୁଁ ମାଇଁ ଯେତେବେଲେ ଦେଖି ଆଇଛନ୍, ମୋର୍ ମାମୁର୍ ସାଙ୍ଗେ ତୁଇ ଦେଖି ଆସିଲୁ ଗୋ, ଆର୍ ମତେ କାଣା ଉପହାର ଦେଲୁ? ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସେ ଉପହାରରେ ମୋର୍ ମନର୍ କଥା ଗୋ ସବୁ ତୁଇ ଜାନି ପାରିଲୁ। ଆଗୋ ସେହି କଥା ରାଧା ମାଇ ଗୋ, ମତେ କହେବୁ ତୁଇ ବୁଝାଇ। ଆର୍ ସେହି କଥା ରାଧା ମାଇ ଗୋ, ମତେ କହେବୁ ତୁଇ ବୁଝାଇ। ମୋର୍ ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁ ଅଛୁ ନାଇଁ ନାଇଁ। ମୋର୍ ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁ ଅଛୁ ନାଇଁ। ଆଗୋ, ତ ଚନ୍ଦ୍ରସେନା ରାଧା ଯେତେବେଲେ କୃଷ୍ଣକେ ଦେଖି ଯାଇଥିଲେ ନନ୍ଦ ଘରକେ, ତ ରାଧା କୃଷ୍ଣକେ କାଣା ଦେଲେ ଛୋଟ ବେଲେ? ଏ କଥା କହାର୍ ଯେତେ ଜଲଦି ପାରୁଛ ଦିଅ। ସକାଲ ପାଇଲାନି। ମାନେ 8 ବଜାଲେ ବି ଦେଖୁଥିବେ, ତୁମର ଡୋର ସରେନି। ଇନା କେନ୍ତା କରସନ୍ ନାଇଁ ଜାନବା। ଏ ନନି, କାଁ ବୋଇଲୁ ଲୋ? ହଁ। ଯେ ମୋର୍ ଦଦା ସାଙ୍ଗେ ତ ଗଲ ଲୋ। ହଏ, ହଏ। ଯେ ସେ କୃଷ୍ଣଙ୍କୁ କାଣା ଦେଲ ଲୋ? କୃଷ୍ଣଙ୍କୁ କାଣା ଦିଆଯାଇଥିଲା? କାଣା ଉପହାର ଦେଲ? ଅଦୃଶ୍ୟ ପଦାର୍ଥ ଦିଆ ହେଇଥିଲା। ଅଦୃଶ୍ୟ ବୋଲେ ସେଟା ଦେଖିନି? ନାଇଁ ଦେଖି। ଦେଖଲାଟା କହ। କାଣା? ଦେଖଲା ଜିନିଷ। ହେନ୍ତା ବୋଲ ତ। ଆଗ ବାବୁ, ଅଦୃଶ୍ୟ ପଦାର୍ଥଟେ ଦେଇଥିଲେ ବୋଲ। ଆଗ ବାବୁ, ଏ ଛୁରୀ ପିଲା, ସେ ଅଦୃଶ୍ୟ ଜିନିଷ ପରେ ଦେଇଥିଲେ ଗୋ ତାଙ୍କୁ। କାଁ ହେଲା? ଅଦୃଶ୍ୟ ପଦାର୍ଥଟେ ଦେଇଥିଲେ। ଅଦୃଶ୍ୟ ପଦାର୍ଥ ବୋଇଲେ? ଯେନ୍ଟା ଦେଖି ନାଇଁ ହୁଏ କି? ହଉ, ଆଙ୍କ୍ ଟିକେ ମାଇଲାଟା ତ ଦେଖିନି। ଆର୍ କାଣା ଦେଲ ଯେ ନାଇଁ ଦେଖିନି? ରହି ତ, ବିଷ ଗୁଲା ହଉଛେ। ଖାଇବ। ଇ ପିଲା ଭାବୁଛନ୍ ଯେ କହି ନାଇଁ ପାରଁ ବୋଲି। ହେନ୍ତା। ଇ ସବୁ କଥାବାର୍ତ୍ତା କହି ହଁ ଯେ, କହିଦିଅ ନି ଯେ, ଆମେ ନାଇଁ ଜାନି ବୋଲ। ହଁ। ଆଜକାଲ ନରସିଂହନାଥ ଗଲେ କହି। ନାଇଁ ଜାନି ବୋଇଲେ ମହରା ଖାଇମି, ମରିଯିମି, ମତେ ଖୁଲ ଛାନେ। ଆରେ ବାବୁ, ତମକା କହିସି ଯେ ମାଇକିନା ଭଲ୍ ନି ସେ ବୋଲସି। ତମେ ତ ମହରା ଖାଇ ଯାଉଛ। ତୁଇ ତ ଗୋ କେବଡ଼ିଟା। ନାଇଁ, ମୁଇଁ କହି ସାଇଲି ନ। ତ ବୁଝେଇ ସୁଝେଇ କରି କହେ ତ କେନ୍ ଟିକେ। କହିଦେମା ନାଇଁ କାଁ ବନି? ଏ ମୋହନା, ହଏ ଗୋ ମୋହନା, ଏ ମୋହନା, ହଏ ଗୋ ମୋହନା, ଶୁଣୁ ତ ଗୋ ବାପ ଧନ। ହି ମୁଇଁ କାଏଁଟା ଦେଇଥିଲି ଯେ, ହି ମୁଇଁ କାଏଁଟା ଦେଇଥିଲି ଯେ, ଇ ସଭାରେ କହୁଛେଁ ଶୁଣ। ହେ ମୁଇଁ କାଏଁଟା ଦେଇଥିଲି ଯେ, ଇ ସଭାରେ କହୁଛେଁ ଶୁଣ। ମାମୁଁ ଗୋ, ଏ ମୋହନା, ହେ ମୋହନା, ଏ ମୋହନା, ହେ ମୋହନା, ଏ ମୋହନା, ହେ ମୋହନା, ହେ ବାପ ଧନ, ଶୁଣ ଗୋ ଶୁଣ। ଏ ମୁଇଁ ମନଟା ଦେଇଥିଲି ଗୋ, ଏ ମୁଇଁ ମନଟା ଦେଇଥିଲି ଗୋ, ଶୁଣି ଯାଅ ଗୋ ବ୍ରଜମୋହନ। ମୁଇଁ ମନଟା ଦେଇଥିଲି ଗୋ, ଶୁଣି ଯାଅ ଗୋ ବ୍ରଜମୋହନ। ରାଧା ଏବଂ ଚନ୍ଦ୍ରସେନା କୃଷ୍ଣଙ୍କର ଜନ୍ମ ସମୟରେ ଯେତେବେଳେ ଦେଖି ଯାଇଥିଲେ, ହଏ, ହଏ। ଆଖି ମିଟକା ମାରବାର କଥାଟା ଯେନ୍ଟା କହୁଛନ୍, ହେଟା ତ ନାଇଁ କହେବାର କଥା। କାହିଁ ଲାଗି ବୋଇଲେ, ନାରଦ ମହର୍ଷି ରାଧାଙ୍କର ଜନ୍ମ ସମୟରେ ଫାଷ୍ଟ ଦେଖି ଆସିଥିଲେ ଯେ, ନାରଦଙ୍କୁ ଦେଖିକିରି ରାଧା ପହେଲା ହସିଥିଲେ। ଆର୍ କୃଷ୍ଣ ଜନ୍ମ ହେଲେ ଯେ ରାଧା ଚନ୍ଦ୍ରସେନା ଯାଇଥିଲେ ଯେ, ଏନ୍ତା କରି ଆଁଖ ଠାରି ଦେଲେ ଯେ ହେଟା ଆଁଖ ମାଇଲେ। ହେଟା ବୁଝବାର ଭୁଲ ନାଇଁ କେଁ? ମନ ଦେଇଥିଲେ। ହଏ, ଅଦୃଶ୍ୟ ପଦାର୍ଥ, ଯେନ୍ ପଦାର୍ଥକେ ଦେଖି ନି ହୁଏ, ମନକେ ଦେଖି ପାରମା? କାଁ ହେଲା? ଚୁପ୍, ବେଶୀ କଥା କହୁଛ। ହେଲା ତମରଟା ଗୋ ବାବୁ? ହେଲା ଗୋ। ଯେ ସେମାନେ ମହାରାଜ। ତ ପାର୍ବତୀ ଦେବୀ କାଣା ଚିନ୍ତା କରୁଛନ୍? କାଁ ବୋଲଛନ୍? ମୁଇଁ ତ ସତୀ ରୂପେ ମୋର୍ ଗଣେଶକେ ପାଇଥିଲି। ହଁ। ହେଲେ ପାର୍ବତୀ ରୂପେ ମୋର୍ ଗଣେଶକେ ପାଇମି କି ନି ଗା? ଏ ବୁଆ। ମୋର୍ ପୁଅ ମତେ ମା ବଲବା କି ନି ଗା? ହଏ ତ। ବୋଲିକରି ଚିନ୍ତା କରୁଛନ୍। ବାସ୍। ଆଗୋ ମୋର୍ ଧନ। କହ ଗୋ ବାବୁ। ଯେ କେନ୍ତା ହେଇଛେ ଜାନିଛ କାଁ? କେନ୍ତା ହେଇଛେ? ଆଗୋ ପାର୍ବତୀ ଯେ କାଢ଼ିଲେ ମଲି ଗୋ। ପୁତ୍ର ସନ୍ତାନ ହେଲା ଗୁରି। ସଖା, ପାର୍ବତୀ ଦିନେ ସ୍ନାନକେ ଯାଇଛନ୍। ଆର୍ ମୋର୍ ପୁତ୍ର ଗଣେଶକେ କେନ୍ତା କରି ପାଇମି ବୋଲିକିରି ଚିନ୍ତାରେ ପଡ଼ି। ଦେଖ ତ ଘା। ତ ମଳିଟେ କାଢ଼ଲେ ତାଙ୍କର ଅଙ୍ଗରୁ। ହଁ। ଯେତେବେଲେ ମଳିଟେ କାଢ଼ଲେ ତାଙ୍କର ଅଙ୍ଗରୁ, ହଁ, ହଁ। ନାରାୟଣ ଯେତେବେଲେ ବିଷ୍ଣୁ ଭଗବାନ ଗଣେଶ ରୂପରେ ଜନ୍ମ ହେଇଛନ୍। ହଁ। ଆଗୋ ସେ ମଳିକୁ ପୁଣି କୁଙ୍କୁମ ରୂପରେ। ସେ ମଳିକୁ ପୁଣି କୁଙ୍କୁମ ରୂପରେ, କୁଙ୍କୁମ ରୂପରେ। ସଖା, ସେ ପାର୍ବତୀ ଯେତେବେଲେ ମଳି କାଢ଼ିଦେଲେ, ହଁ। ଭଗବାନ କୁଙ୍କୁମ ରୂପରେ, ହଁ। କେନ୍ତା କଲେ? କେନ୍ତା କଲେ? ଆଗୋ ପାର୍ବତୀଙ୍କର କୁଲେ ଜନମ ହେଲେ ଗୋ, ଗଣେଶ ପୁଣି ଜନମ ହେଲେ। ଏ ତୁମକେ କେନ୍ ପୁରାଣର କଥା କହେମି ଭଲେ ଗୋ, ଗଣେଶ ପୁଣି ଜନମ। ସଖା, ଇଟା କେନ୍ ବହିର କଥା? କେନ୍ ବହିର କଥା? ଇଟା ତିନଟା ବହିର କଥାକେ ଜୁଟେଇଛେଁ ଆର୍ କହିଛେଁ। କେନ୍ କେନ୍ ବହିର କଥା ଜାନିଛ କାଁ? କହିଦେ ବୁଆ। ଆଗୋ ମୋର୍ ଧନ, ଆଗୋ ବ୍ରହ୍ମ ବୈବର୍ତ୍ତ ପୁରାଣ ଗୋ। ଶିବ ପୁରାଣରେ ପ୍ରମାଣ। ବ୍ରହ୍ମ ବୈବର୍ତ୍ତ ପୁରାଣ ଗୋ, ଶିବ ପୁରାଣରେ ପ୍ରମାଣ। ସଖା, ଶିବ ପୁରାଣରେ ମଳିନୁ ଜନ୍ମ। ହେଲେ ବ୍ରହ୍ମ ବୈବର୍ତ୍ତ ଗଣେଶ ଖଣ୍ଡରେ ବିଷ୍ଣୁ ଭଗବାନ ନାରାୟଣ ଯତୀ ରୂପରେ, ଗଣେଶ ରୂପରେ ସତୀ ଗର୍ଭରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ମୋର୍ ଧନ। ଧନ। ଆର ବିଶ୍ୱାସ ଯଦି ଅଛେ ଗୋ ସଜନ, ତୁମେ ପୁରାଣ ଫାଡ଼ିବ ଯାଇଣ ଭଲେ ଗୋ, ଯାଇଣ ଭଲେ। ତୁମେ ପୁରାଣ ଫାଡ଼ିବ ଯାଇଣ ଭଲେ ଗୋ, ଯାଇଣ। ସଖା, ମାଇ ଗୁଟେ କଥା ପଚରାଲେ। ହଏ, ହଏ। ମୁଇଁ ବି ଗୁଟେ ତାକର ଏନ୍ତା କଥାଟେ ପଚରାମି। ଲଗା ତ। କେନ୍ତା କଥାଟେ ପଚରାମି ଜାନିଛ କାଁ? ଆଗୋ। ଆଗୋ। ଏ ମକର, ତମରଟା ଖୁଲି ଗଲା ଲୋ। ଏ ମକର, ତମରଟା ଖୁଲି ଗଲା। ପାଗଲ ହଉଛୁ ନା? କାଣା ଖୁଲବା? ଏ ଶାଢ଼ୀ ଖୁଲି ଗଲା, ଡୁଙ୍ଗୁଛ କାଁ? ଧୁତି ଗୋ। ଶାଢ଼ୀ ନାଇଁ ଖୁଲି ଗଲା। ଆଗୋ ଧୁତି। ହଏ। ସୁର କରିଛ ଆଗର କଥା।